କଲର ଗ୍ୟାରେଣ୍ଟି, କପଡ଼ାର ବି ପୁରା ଫୁଲ ଗ୍ୟାରେଣ୍ଟି। ତଲେ ଉପରେ ଦୁଇ ଧାଡ଼ି ସପ୍ତା ଅଛି। ଆଉ ଦୁଇ ଧାଡ଼ି ପୁରା ଅଲଗା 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 ଡିଜାଇନ ଅଛି। ଶିପିଂ ଚାର୍ଜଟା ଆମର ଲାଗି ଫ୍ରି ଅଛି। ହଁ, ପୁରା ୟୁନିକ୍ ଡିଜାଇନର ବର୍ଡର ବି ଅଛି, ଆଉ ବଡି ଡିଜାଇନ ଦେଖୁନ୍, ପୁରା ଫାଇନ କାମ ହେଇଛି। ସିଜନ ଅଫ୍ ଚାଲିଛି ଏଇଟା। ଜଲଦି ଜଲଦି ଘିନି ନଉନ୍, ରେଟ୍ ବି ବହୁତ କମ କମ ଅଛି ସିଜନ ଅଫ୍ ଲାଗି। ଗର୍ଜିୟସ୍ ଅଛି ପୁରା, ଏଇଟା ୟୁନିକ୍ ଡିଜାଇନ ସପ୍ତା ଅଛି। ଚାର ପିସ୍ ଅଛି। କଲରଟା ଖାଲି ଅଲଗା ଅଲଗା ଅଛି। ଅଲଗା। ଶାଢ଼ୀ ବହୁତ ଚାଲସି। ଆଞ୍ଚଲ ଡିଜାଇନଟା ତ ଇନର ବହୁତ ହି ବଢିଆ ଅଛି। ଏଟା ତ ପୁରା ପାଟ ମିତା ଲାଗୁଛି। ପାଟ ମିତା ଲାଗୁଛି। ହଳଦୀ ଫଙ୍କସନ ଲାଗି ବହୁତ ବଢିଆ। ହଳଦୀ ଫଙ୍କସନ ଲାଗି ବହୁତ ବଢିଆ କପଡ଼ା। ହାଇ ପ୍ରାଇସର ଶାଢ଼ୀ ମିତା ଲାଗୁଛି ନା ଏଇଟା? ହଁ। ଆଞ୍ଚଲ ବି ପୁରା ଫୁଲ ବଡି ସାଙ୍ଗେ ବଡି ସାଙ୍ଗେ ମ୍ୟାଚିଂ। ହ୍ୟାଲୋ ଫ୍ରେଣ୍ଡସ୍, ଇଟା ଆମେ ଆସିଯାଇଛୁ ପ୍ରୀତମ ସମ୍ବଲପୁରୀ ଶାଢ଼ୀ, ରେମଣ୍ଡା କୁଷ୍ଟାପଡ଼ା ନିକେ। ଆଜ୍ଞା ନମସ୍କାର, ମୋର୍ ନାଁ ସଞ୍ଜୟ କୁମାର ମେହେର, ରେମଣ୍ଡା କୁଷ୍ଟାପଡ଼ା, ଡିଷ୍ଟ୍ରିକ୍ଟଟା ହଉଛେ ବରଗଡ଼। ଆଉ ଆମର୍ ସପ୍ଟା ଅଛେ ୟୁକୋ ବ୍ୟାଙ୍କନୁ 100 ମିଟର ଦୁରିଆରେ ଘରଟା ଅଛେ। ଆମେ ଘରେ ବିକା ଭଞ୍ଜା କରସୁଁ। ଆଉ ଯେନ୍ ମାନେ ବି ଆଉଛନ୍, ୟୁକୋ ବ୍ୟାଙ୍କକେ ଆସୁନ୍, ଆମକୁ ଫୋନ୍ କରୁନ୍, ଆମେ ରିସିଭ୍ କରି ଯିମା। ଆଉ ଭିତରକେ ଆସଲେ କାଣା କି ଅନେକ ଲୋକ୍ ଡାକି ଡାକି କରି ନେଇ ଯାଉଛନ୍ ବୋଲେ, ହେଥିଲାଗି ଆମର୍ ଘରକେ କଷ୍ଟମର ବି ଜହ ନାଇଁ ଆସବାର୍। ଯେନ୍ ମାନେ ସୋର୍ ପାଉଛନ୍ ଆଉଛନ୍, ନାଇଁ ତ ନାଇଁ ବି ଆସବାର୍ ଏନ୍ଥି। ବୋଲେ ହେଥିଲାଗି ଯେନ୍ ବି ଆପଣ ଥାଉନ୍, ଆମକୁ ଫୋନ୍ କରୁନ୍, ଆମେ ରିସିଭ୍ କରି ଯିମୁ। ପୁରା ଡାଇରେକ୍ଟ ଫୋନ୍ କଲେ ରିସିଭ୍ କରିବେ, ନାଇଁ କେଁ? ହଁ। ଆଉ ଆଜି ଆମେ କେତେ କେତେ କଲେକ୍ସନ ଦେଖମା, କେତେରୁ କେତେ? ଆଜି ଦେଖମା, ଆମେ ସବୁ ଭେରାଇଟି ଦେଖମା ଯେ ଆମେ 2400ରୁ ଆରମ୍ଭ କର୍ମା। 2400ରୁ ଆରମ୍ଭ କର୍ମା। ହଁ। ଏଟା 2400ର ଏ। ସିଙ୍ଗଲ ବର୍ଡରରୁ। Single border. ଏଟା ସେ ବିହାଘରିଆ ଲାଗି, ଦିଆ ଥୁଆ କରବାର୍ ଲାଗି ବଢିଆ ଥିସି ଏଟା। ଆମେ ଇ ଛୋଟ ଶାଢ଼ୀ ମାନଙ୍କର ତ ମୁହଁ ମାନେ ସବୁ ଜାନିଛନ୍, ଏଟା ଏତ୍କି ଏନ୍ତା ଥିସି। ଏନ୍ତା ହିଁ ଥିସି ନା? ହଁ। ଏଟା ତାର ମୁହଁ ଏ। ଏଇଟା ହଉଛି ଫୁଲ ବଡିଟା। ଏଟା ଫୁଲ ବଡିଟା। ଏଟା 2400 ଟଙ୍କା ପଡୁଛେ। 2400 ଟଙ୍କା। ଦୁଇ ପିସ୍ ବି ଏଟା ମିଲବା ଆଦି। ଏଟା ଦୁଇ ପିସ୍ ବି ଆସି ଯାଉଛି। ଦୁଇ ପିସ୍ ବି ଆଉଛି। ଦେଖୁନ୍, ଏଟା ଇ ରେଞ୍ଜର ବହୁତ ସାରା କଲେକ୍ସନ ଆସିଯିବା। ଇ ରେଞ୍ଜର ବହୁତ ସାରା ଘରେ କଲେକ୍ସନ ଆସବା, ଘରକେ ଖାଲି ଭିଜିଟ କଲେ ସବୁ କଲର ଦେଖି ପାରବେ। ଏଟା ଗୋଟେ ଦେଖୁନ୍। ଏଟା ଗୋଟେ ଆମର ସୁପାରୀ ବର୍ଡରରେ ଅଛେ, ଶାଗୁଆ, ଆଞ୍ଚଲ ବି ଏଟା ଅଛେ। ଗ୍ରୀନ କଲର ଆଞ୍ଚଲଟା ଅଛେ। ଇନ ବ୍ଲାଉଜ ପିସ୍ ନାଇନ। ଏଥି ବ୍ଲାଉଜ ପିସ୍ ନାଇଁ ଆସବା? ଏଥି ବ୍ଲାଉଜ ପିସ୍ ନାଇଁ ଆସବାର। ଏଟା ହଉଛେ ଫୁଲ ବଡିଟା। ଏଟା କେତେ ପଡୁଛେ? ଏଟା 3000 ଟଙ୍କା ପଡୁଛେ। 3000 ଟଙ୍କା। ଯେନ୍ଥିରେ ବ୍ଲାଉଜ ପିସ୍ ଆସବା କହିଦେମା, ନାଇଁ କେଁ? କହିଦେମା। ଏଟା ବି ଦୁଇ ପିସ୍ ଆସବା। ଏଟା ସବୁ ମେସାରେ ଶାଢ଼ୀ ସବୁ ଡବଲ ଡବଲ ଆସି। ଡବଲ ଡବଲ ଆଉଛେ। ଏଟାର କପଡ଼ା କ୍ୱାଲିଟି ବି ବହୁତ ବଢିଆ ଅଛି। ଏଟା ଗୋଟେ ପୁରା ୟୁନିକ୍ ଡିଜାଇନ ଅଛି। ଇନୁ ତ ସବୁବେଲେ, ପୁରା ସବୁବେଲେ ୟୁନିକ୍ ୟୁନିକ୍ କଲେକ୍ସନ ଆସି ଯାଏସି। ଦେଖ, ଏଟାର ଆଞ୍ଚଲ ବି। ଏଟା ହଉଛେ ଆଞ୍ଚଲଟା ଦେଖୁନ୍। ଏଟା ପୁରା ବଢିଆ ଡିଜାଇନ ଅଛି। ଏଇଟା ହଉଛେ ଫୁଲ ବଡିଟା। ଏଟା କେତେ ପଡୁଛେ? ଏଟା 2800 ଟଙ୍କା ପଡୁଛେ। 2800 ଟଙ୍କାରେ। ଏଟା 2800 ଟଙ୍କା ପଡୁଛେ। କେତେ କମ ଡବଲ ଡବଲ ପିସ୍ ବି ଏଟା ମିଲିଯିବା। ଡବଲ ଡବଲ ବି ଡବଲ ମିଲିଯିବା। ଏଟା ଗୋଟେ କଫି ଆଞ୍ଚଲରେ ଅଛି। କଫି ବର୍ଡର, କଫି ଆଞ୍ଚଲରେ ଅଛି। ଇ ଟାଇପରେ ଅଛି ନା? ଇ ଟାଇପରେ ଅଛି। ଖାଲି କଲର ଅଲଗା ଲାଗି ଏଟା ଦେଖେଇ ଦଉଛେ। ସେଟା ରେଡ୍ ଥିଲା, ଏଟା କଫି ଅଛି। ଓହୋ, ବାକି ପୁରା ସେମ୍ ଅଛି ନାଇଁ? ସେମ୍ ଅଛି ଡିଜାଇନଟା। ଏଟା ବି ହେଇ ଏଟା ବି 2800। କପଡ଼ା କ୍ୱାଲିଟି ବହୁତ ଏକ ନମ୍ବର କ୍ୱାଲିଟି ଅଛି ଏଟା। ଏଟା ବି 2800 ଟଙ୍କା ପଡବା। 2800 ଟଙ୍କାରେ ଦେଖୁନ୍। ଏଟା ଗୋଟେ ପୁରା କଲେକ୍ସନ ଅଛି। ଆମର ତ ଘରେ କଲେକ୍ସନ ବହୁତ ଅଛି, ଲେକିନ ଯେନ୍ଟା ନୂଆ ଟିକେ ଆନସୁ, ହେଟା ଆମେ ଦେଖାସୁ। ଏଟା ଗୋଟେ ଦେଖୁନ୍। ଏଟା ଗୋଟେ ଦେଖୁନ୍, ଏଟା ଗୋଟେ ବହୁତ ବଢିଆ ଲାଗୁଛେ। ଏଟା ସେ ଚଉଡ଼ା ବଡ ଟାଇପ ଅଛି ନାଇଁ? ଟିକେ ଚଉଡ଼ା ବର୍ଡର ଅଛି। ଏଟା ତାର ଆଞ୍ଚଲ ହେ, ଏଟା ତାର ବଡି ହେ। ଏଟା ହଉଛେ ଫୁଲ ବଡିଟା ଦେଖୁନ୍। ଏଟା କେତେ ପଡୁଛେ? ଏଟା ବି 2800 ଟଙ୍କା ପଡୁଛେ। 2800। ଏଟାର ବି ଦୁଇ ପିସ୍ ମିଲିଯିବା ଦେଖୁନ୍। ଆମେ ଯେନ୍ଟା ନୂଆ ଆନସୁ, ଫେର ରସି ତକ ବି ଖୋଲା ନାଇଁ। ହଁ, ହଁ। ଏଟା ଗୋଟେ ନୂଆ କଲର ହେଲା। ପୁରା ବଡ ଶାଢ଼ୀ ଜଣେ ପିନ୍ଧଲା ବାଗିର ଲାଗବା ଏଟା। ଏଟା ଦେଖୁନ୍, ଏଟା ଗୋଟେ ବହୁତ ବଢିଆ ଲାଗୁଛେ ଦେଖୁନ୍। ପୁରା 3D ପ୍ୟାଟର୍ନରେ ଅଛି, ପୁରା ବହୁତ ବଢିଆ ଗର୍ଜିୟସ୍ କଲେକ୍ସନଟେ ଅଛି ଦେଖୁନ୍। ଏଟାର ଆଞ୍ଚଲ। ସିଙ୍ଗଲ ବର୍ଡରର। ବଡ ଆଞ୍ଚଲ ବି ଦେଇଛେ। ଏଟା ତାର ବଡି। ଆଉ ଏଟା ହଉଛି ଫୁଲ ବଡିଟା ନା? ଫୁଲ ବଡିଟା। ଏଟା କେତେ ପଡୁଛେ କି? ଏଟା 2900 ଟଙ୍କା ପଡୁଛେ। 2900? 2900। ଦେଖୁନ୍, 2900 ଟଙ୍କାରେ ଏଟା ଆସି ଯାଉଛେ। ଟେରାକୋଟା ସାଙ୍ଗେ ଏଟା ଫୁଲ ଡିଜାଇନ ଅଛି। ଟେରାକୋଟା ସାଙ୍ଗେ ଫୁଲ ଡିଜାଇନ ଅଛି ଏଟା। ଆଉ ଏଟା ବଟଲ ଗ୍ରୀନର ଏଟା ଅଛି ନା, ବର୍ଡରଟା? ବର୍ଡରଟା ଅଛି, ବଟଲ ଗ୍ରୀନ ବର୍ଡର ଅଛି। ଏଟାର ବି ଆମେ ଦୁଇ ପିସ୍ ମିଲି ପାରବା। ଏଟା ଆଞ୍ଚଲ ବି ଦେଖୁନ୍, ପୁରା ବଡ ଆଞ୍ଚଲ ବି ଦେଇଛେ। ଆଞ୍ଚଲଟା ଦେଖୁନ୍, କେନ୍ତା ବଢିଆ ଲାଗବା ଯେ। ଏଟା ହଉଛି ଆଞ୍ଚଲଟା ପୁରା। ଆଉ ଏଟା ବଡି ଅଛି। ଆଉ ଏଟା ହଉଛି ଫୁଲ ବଡିଟା। ଏଟା କେତେ ପଡୁଛେ କି? ଏଟା ବି 2800 ଟଙ୍କା ପଡୁଛେ। 2800 ଟଙ୍କାରେ? 2800 ଟଙ୍କାରେ ଏଟା ବି ମିଲିଯିବା। କମ କମ ପ୍ରାଇସର ଶାଢ଼ୀ ମାନେ ଦେଖୁନ୍, କେତେ ବଢିଆ ବଢିଆ କଲେକ୍ସନ ଆସି ଯାଇଛେ। କଲର ଗ୍ୟାରେଣ୍ଟି, କପଡ଼ାର ବି ପୁରା ଫୁଲ ଗ୍ୟାରେଣ୍ଟି, ଦୁଇ ପିସ୍ ବି ତାର ମିଲିଯିବା। କଲର ପୁରା ଗ୍ୟାରେଣ୍ଟି କେ? କଲର ପୁରା ଫୁଲ ଗ୍ୟାରେଣ୍ଟି ଅଛେ ଏଟା। ଏଟା ଗୋଟେ ଦେଖୁନ୍। ଏଟା ଗୋଟେ ଦେଖୁନ୍, ବହୁତ ବଢିଆ କଲେକ୍ସନଟେ। ଏଟା ବି କଫି କଲରରେ ଅଛି ନାଇଁ? କଫି କଲର ଆଞ୍ଚଲ ଅଛି ଏଟା। ରାଉଣ୍ଡ ଟେରାକୋଟାରେ। ରାଉଣ୍ଡ ଟେରାକୋଟାରେ। ଏଟା ଗୋଟେ ବହୁତ ବଢିଆ ଲାଗୁଛି। ଏଟା ସେ ପୁରା ହାଇ ପ୍ରାଇସର ଶାଢ଼ୀ ମିତା ଲାଗୁଛି। ହାଇ ପ୍ରାଇସର ଶାଢ଼ୀ ବାଗିର ଲାଗୁଛି। ଏଟା ହଉଛି ଆଞ୍ଚଲଟା ଦେଖୁନ୍। ଆଞ୍ଚଲ ଡିଜାଇନ ବି ତ ପୁରା ହେନ୍ତା ଅଛି। ବଡ ବଡ ଝୁଟି କାମ ହେଇଛେ, ଆଉ ଏଟା ହଉଛି ଫୁଲ ବଡିଟା। ଏଟା କେତେ ପଡୁଛେ? ଏଟା 4200 ଟଙ୍କା ପଡୁଛେ। 4200 ଟଙ୍କାରେ? 4200 ଟଙ୍କା ମାତ୍ର। ଦେଖୁନ୍, 4200 ଟଙ୍କାରେ। ବ୍ଲାଉଜ ପିସ୍ ମିଲିଯିବା। ତାର ବି ଦୁଇ ପିସ୍ ମିଲିଯିବା ଏଦି। ଏଟା ବି ଦୁଇ ପିସ୍, ସବୁ ଦୁଇ ଦୁଇ ପିସ୍। ସବୁ ଦୁଇ ଦୁଇ ପିସ୍ ଆସି ଯାଉଛେ। ବିହାଘରିଆ ଲାଗି ସବୁ ଦୁଇ ଦୁଇ ପିସ୍ ଆଉଛେ ହାଇଟି। ଇହାନ୍ ତ ସିଜନ ଅଫ୍ ଚାଲିଛେ ନେ? ସିଜନ ଅଫ୍ ଚାଲିଛେ ଏଟା। ଜଲଦି ଜଲଦି ଘିନି ନଉନ୍, ରେଟ୍ ବି ବହୁତ କମ କମ ଅଛେ ସିଜନ ଅଫ୍ ଲାଗି। ଏଟା ପୁଷ୍ ପୁନେଇ ପରେ ପୁରା ରେଟ୍ ମାନେ ସବୁ ବଢିଯିବା। ସବୁ ଶାଢ଼ୀର। ଏଟା ଦେଖ ଆଞ୍ଚଲ ହେ, ଏଟା ତାର ବଡି ହେ। ଏଟା ହଉଛେ ଫୁଲ ବଡିଟା। ଏଟା କେତେ ପଡୁଛେ? ଏଟା 3900 ଟଙ୍କା ପଡୁଛେ। 3900 ଟଙ୍କା। ବ୍ଲାଉଜ ପିସ୍ ବି ମିଲବା। ଏଥିରେ ବ୍ଲାଉଜ ପିସ୍ ଆସି ଯାଉଛେ? ସବୁ ବ୍ଲାଉଜ ପିସ୍ ମିଲିଯିବା। ବ୍ଲାଉଜ ପିସ୍‌ର ଏଇଟା ଶାଢୀ ମାନେ। ବ୍ଲାଉଜ ପିସ୍ ଶାଢୀ ମାନେ ଆଉ କମ କମ ରେଟ୍ ରେ ବି ଏଇଟା ଦେଖୁନ୍, ଏଇଟା ପୁରା କମ ରେଟ୍ ରେ ଅଛି। ଏଇଟା କମ ରେଟ୍ ରେ। ଏଥି ବ୍ଲାଉଜ ପିସ୍ ଆସି ଯାଉଛେ। ଏଠି ବ୍ଲାଉଜ ପିସ୍ ଆଉଛେ, କେଡେ ଆଞ୍ଚଲ ଦେଇଛେ ଦେଖୁନ୍, କେଡେ ବଡ ଆଞ୍ଚଲ ଦେଇଛେ। ହଁ। ଆଉ ଏଇଟା ହଉଛେ ଫୁଲ ବଡିଟା ନାଇଁ? ଏଇଟା ଆଞ୍ଚଲ ବଡି ଦୁଇଟା ଅଛି। ଏଇଟା ବ୍ଲାଉଜ ପିସ୍ ଅଛି। ଏଇଟା 3100 ଟଙ୍କା ପଡୁଛେ। 3100 ଟଙ୍କାରେ ଆସି ଯାଉଛେ। 3100 ଟଙ୍କାରେ ବ୍ଲାଉଜ ପିସ୍ ମିଲିଯିବା। ହଁ। ଏଇଟା ହଉଛେ ଫୁଲ ବଡିଟା, କଫି କଲର ରେ ଅଛି। କଫି କଲର ରେ ଅଛି, ରେଡ୍ କଫି। ଆଉ ଏଇଟା ଗୋଟେ ଆସିଗଲା, ଦେଖୁନ୍ କେତେ ବଢିଆ ବଢିଆ। ପୁରା ଲାଇଟ୍ ଲାଇଟ୍ କଲର ମାନେ, କେନ୍ତା ପୁରା ଜେଣ୍ଟଲ ଅଫିସିଆଲ ପ୍ୟାଟର୍ନ ମାନେ ଅଛି ଏଇଟା। ଏଇଟା ଗୋଟେ ବହୁତ ବଢିଆ ଅଫିସିଆଲ ପ୍ୟାଟର୍ନ ବାଲା ଶାଢୀଟା ଆସିଗଲା ନାଇଁ? ଆସିଗଲା। ଏଠି ବି ବ୍ଲାଉଜ ପିସ୍ ମିଲିଯିବା। ଏଥି ବି ବ୍ଲାଉଜ ପିସ୍ ଆସି ଯାଉଛେ। ଏଇଟା ହଉଛେ ଆଞ୍ଚଲଟା, ସାଇନିଂ ବି ତ ପୁରା ବଢିଆ ଆସୁଛେ ଦେଖୁନ୍ ଶାଢୀର। ଏଇଟା ବ୍ଲାଉଜ ପିସ୍ ଅଛି। ଏଇଟା ବ୍ଲାଉଜ ପିସ୍ ଅଛି। ଏଇଟା କେତେ ପଡୁଛେ ଏଇ ଶାଢୀଟା? ଏଇ ଶାଢୀଟା 3600 ଟଙ୍କା ପଡୁଛେ। 3000? 600। 3600। 600 ଟଙ୍କାରେ ଦେଖୁନ୍। ଏଇଟା ପିସ୍ତା ଗ୍ରୀନ ରେ ଅଛି। ହଁ, ଏଇଟା ପିସ୍ତା ଗ୍ରୀନ ରେ ଅଛି। ପିସ୍ତା ଗ୍ରୀନ ର ବହୁତ ବଢିଆ ଲାଗୁଛେ ଏଇ କଲରଟା। ପିସ୍ତା ଗ୍ରୀନ ରେ ଅଛି ଶାଢୀଟା। ଏଇଟା ଗୋଟେ ନୂଆ କଲେକ୍ସନ ରେ ୟେଲୋ କଲର ରେ ଅଛି ନା ଏଇଟା? ଏଇଟା ମିକ୍ସ କଲର ଅଛି, ୟେଲୋ, ଗୋଲ୍ଡେନ, କଫି ମିକ୍ସ ଅଛି। ମିକ୍ସ ଅଛି ନାଇଁ? ଏଇଟା ତାର ଆଞ୍ଚଲ। ପୁରା ଏଇଟା ସବୁ ୟୁନିକ୍ ୟୁନିକ୍ ଅଛି ଦେଖୁନ୍। ଏଇଟା ତାର ଆଞ୍ଚଲ। ଆଉ ଏଇଟା ହଉଛି ଦେଖୁନ୍ ବ୍ଲାଉଜ ପିସ୍। ଆଉ ଏଇଟା ତାର ଫୁଲ ବଡିଟା ଦେଖମା। ତାର କଲର ଲାଗି ଶାଢୀଟା ଆମେ ଅର୍ଡର କରିଥିଲି, କଲର ଦେଖ କେନ୍ତା ଲାଗୁଛେ। ଏଟା ପିନ୍ଧଲେ ପୁରା ଗୋଟେ ବହୁତ ବଢିଆ ଲାଗବା। 3700 ଟଙ୍କା। 3700 ରେ? 3700। ଦେଖୁନ୍, 3700 ଟଙ୍କାରେ ଏଇଟା ଆସିଗଲା। ଏଇଟା ଗୋଟେ ଦେଖ, ଏଇଟା ହଉଛି ଫୁଲ ବଡିଟା, ଟେରାକୋଟାରେ ଅଛି। ଟେରାକୋଟାରେ ଅଛି। ଏଇଟା କେତେ ପଡୁଛେ? 3800 ଟଙ୍କା ପଡୁଛେ। 3800 ଟଙ୍କାରେ ଆସି ଯାଉଛେ। ଦେଖୁନ୍, ଏଇଟା ଗୋଟେ ଆସିଗଲା ପୁରା ଡିପ୍ ଗ୍ରୀନ ରେ ପୁରା। ଡିପ୍ ଗ୍ରୀନ ରେ ଏଇଟା। ଏଥି ବି ବ୍ଲାଉଜ ପିସ୍। ଏଥିରେ ବି ବ୍ଲାଉଜ ପିସ୍ ଆସୁଛେ? ହଁ। ଏଇଟା କେତେ ପଡୁଛେ? ଏଇଟା 3000 ଟଙ୍କା ପଡୁଛେ, ବ୍ଲାଉଜ ପିସ୍ ସହିତ। 3000 ଟଙ୍କା। 3000 ଟଙ୍କା ପଡୁଛେ। ଭିଡିଓ ଦେଖୁନ୍, ସେ ଅର୍ଡର କରୁନ୍। ଏଇଟା ତାର ବ୍ଲାଉଜ ପିସ୍ ବି ତ ପୁରା ସାଇନିଂ ଆସୁଛେ ନେ? ବ୍ଲାଉଜ ପିସ୍ ଏଇଟା ଆଞ୍ଚଲ ହେ। ଏଇଟା ତାର ବ୍ଲାଉଜ ପିସ୍ ହେ, ବ୍ଲାଉଜ ପିସ୍ ବି ଦେଖେଇ ଦଉଛେ। ଫୁଲ ବ୍ଲାଉଜ ପିସ୍ ଟା ଦେଖୁନ୍। ଏଟା ବି ସାଇନିଂ ପୁରା ଆସୁଛେ। 3000 ଟଙ୍କା ଏଇଟା। 3000 ଟଙ୍କାରେ ଏଇ ଶାଢୀଟା ଆପଣ ମାନେ ପାଇପାରିବେ। ଭିଡିଓ ଦେଖୁନ୍, ସାର୍ ଅର୍ଡର କରୁନ୍। ଏମିତି ତ ବହୁତ ବଢିଆ ବଢିଆ କଲେକ୍ସନ ଅଛେ। ଆଉ ପୁରା ଲୋ ପ୍ରାଇସ ରେ ବି ମିଲି ଯାଉଛେ। ସିଜନ ଅଫ୍ ଲାଗି ପ୍ରାଇସ ମାନେ ସବୁ ଘଟି ଯାଇଛେ ଦେଖୁନ୍। ଦେଖୁନ୍, ଏଇଟା ଗୋଟେ କଲର କମ୍ବିନେସନ। ଏଇଟା ଗୋଟେ ବହୁତ ବଢିଆ ଲାଗୁଛେ ଦେଖୁନ୍। ଏଇଟା ଗୋଟେ ୟୁନିକ୍ ଡିଜାଇନ ରେ ଅଛି ପୁରା। ଏଇଟା କଫି କଲର ରେ ଅଛି ନି? Coffee, orange. Coffee, orange. ସବୁ ଅଛି। ହଁ, ସବୁ କଲର ମିକ୍ସ ଅଛି। ଆଞ୍ଚଲ ବି ତାର ଦେଖ। ପୁରା ଆଞ୍ଚଲ ବି ସମାନ ଦେଇ ଦେଇଛେ। ସମାନ ଦେଇଛେ ଦେଖ। ବଡି ଡିଜାଇନ ସାଙ୍ଗେ ପୁରା ଆଞ୍ଚଲ ସମାନ। ଏଇଟା ବି ବ୍ଲାଉଜ ପିସ୍ ମିଲବା। ଏଥିରେ ବ୍ଲାଉଜ ପିସ୍ ଆସିଯାଉଛି। ଏଇଟା କେତେ ପଡୁଛେ? ଏଇଟା 3700 ଟଙ୍କା ପଡୁଛେ। 3700 ଟଙ୍କାରେ? 3700। ଏଇଟା ଦୁଇ ପିସ୍ ବି ମିଲବା ଏଇଟା। ଏଇଟା ଆମର ନ ଆଗରୁ ଷ୍ଟକ୍ ଥିଲା, ଲେକିନ୍ ସରି ଯାଇଥିଲା, ଏଇଟା ଫେର୍ ଆମେ ଏଇଟା ନୂଆ ଏଇଟା ଆସି ଯାଇଛେ ନେ? ଫେର୍ ନୂଆ ଏଇଟା ଆଣିଛୁ। ଆଉ ଇନୁ ଶିପିଂ ଚାର୍ଜ ଟା କେତେ କାଣା ରହୁଛେ? ଶିପିଂ ଚାର୍ଜ ପୁରା ଫ୍ରି ଅଛି। ଶିପିଂ ଚାର୍ଜ ଯେବେ ବି ଅର୍ଡର କରବା, ଶିପିଂ ଚାର୍ଜ ଟା ଆମର ଲାଗି ଫ୍ରି ଅଛି। ହଁ, ହଁ। ଏଇଟା ଦେଖୁନ୍, ଏଇଟା ଗୋଟେ ବହୁତ ବଢିଆ କଲେକ୍ସନ ଟେ ଦେଖୁନ୍। ଏଇଟା ବକ୍ସ ପ୍ୟାଟର୍ନ ରେ ଅଛି। ବକ୍ସ ପ୍ୟାଟର୍ନ ମିଲନ ସପ୍ଟା। ଏଥିରେ ବ୍ଲାଉଜ ପିସ୍ ଆସୁଛି ବା? ଏଥି ବ୍ଲାଉଜ ପିସ୍ ନା ଆସେ। ଏଇ ସପ୍ଟା ଡିଜାଇନ ଲାଗି। ସପ୍ଟା ଡିଜାଇନ ଲାଗି ବ୍ଲାଉଜ ପିସ୍ ନା ଆସେ। ଏଇଟା ହଉଛି ତାର ଆଞ୍ଚଲଟା ଦେଖିଦଉନ୍। ଆଞ୍ଚଲଟା। ଏଇଟା ପୁରା ସେ ପାଟ ଡିଜାଇନ ର ଆଞ୍ଚଲ ଦେଇଛି ନା? ପାଟ ଡିଜାଇନ ର ଆଞ୍ଚଲ ଦେଇଛି। ଆଉ ଏଇଟା ହଉଛି ଫୁଲ ବଡିଟା। ଏଇଟା କେତେ ପଡୁଛି? ଏଇଟା 5300 ଟଙ୍କା ପଡୁଛି। 5300 ଟଙ୍କାରେ ଆସି ଯାଉଛି। ଏଇଟା ବି ଗୋଟେ। ଏଇଟା ଗୋଟେ ବି ହେଇ ବକ୍ସ ପ୍ୟାଟର୍ନ ରେ ଅଛି। ବକ୍ସ ପ୍ୟାଟର୍ନ ରେ ଅଛି, କଲର ଅଲଗା। ଖାଲି କଲରଟା ଅଲଗା। ତାର ବର୍ଡର ଅଲଗା ଅଛି, ଏତାର ବର୍ଡର ଅଲଗା ଅଛି। ବର୍ଡର ଡିଜାଇନଟା ଅଲଗା ଅଛି। ବର୍ଡର ଡିଜାଇନ ଅଲଗା। ଏଇଟା ସୁପାରୀ ବର୍ଡର ଅଛି, ଏଇଟା ଟିକେ ସୁପାରୀ ବର୍ଡର ଅଛି, ବାକି ଲାଇନିଂ ପଡିଛି ନା? ସେଟା ଡବଲ ବର୍ଡର ବାଗିର ଅଛି, ଏଇଟା ସିଙ୍ଗଲ ବର୍ଡର ଅଛି। ଏଇଟା ବି ପ୍ରାଇସ୍ ସେମ୍ ରହୁଛି କି କେନ୍ତା? Same price. Same price ପୁରା ରହୁଛି। ଆଞ୍ଚଲ ବି ସେମ୍, ସେମ୍ ପ୍ରାଇସ୍। ଆଉ କଲର ବି। କଲରଟା ଅଲଗା ରହୁଛି। କଲରଟା ଗ୍ରୀନ କଲର। ଏଇଟା ଗ୍ରୀନ ହ୍ୱାଇଟ ରେ ଅଛି। ଏଇଟା 5300 ପଡୁଛି। 5300 ଟଙ୍କାରେ ଆସି ଯାଉଛି। ଏଇଟା ଗୋଟେ ଆସିଗଲା ଦେଖୁନ୍। ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ ବହୁତ ପୁରା ୟୁନିକ୍ ସପ୍ଟାଟେ ଅଛି ଏଇଟା। ଏଇଟା ପୁରା ୟୁନିକ୍ ଲାଗୁଛି ନାଇଁ, ସପ୍ଟା ଡିଜାଇନଟା? ସପ୍ଟା ଡିଜାଇନଟା, ଏତାର ଧଡ଼ି ବି ଟିକେ ଅଲଗା ଅଛି। ଏଇଟା ହଉଛି ଆଞ୍ଚଲଟା ତାର। ଆଉ ଫୁଲ ବଡିଟା ଟିକେ ଦେଖିଦେମା। ଏଇଟା ଫୁଲ ବଡି। ଏଇଟା ହଉଛି ଫୁଲ ବଡିଟା। ଏଇଟା କେତେ ଟଙ୍କା ପଡୁଛି? ଏଇଟା 5000 ଟଙ୍କା ପଡୁଛି। 5000 ଟଙ୍କାରେ? 5000 ଟଙ୍କାରେ ମିଲନ ସପ୍ଟା ଅଛି। ଏଇଟା ବ୍ଲାଉଜ ପିସ୍ ଆସୁଛି? ଏଥି ବ୍ଲାଉଜ ପିସ୍ ନା ଆସେ। ଏଥିରେ ବ୍ଲାଉଜ ପିସ୍ ନାଇଁ ଆସେ। ଏଇଟା ଡବଲ ପିସ୍ ବି ମିଳିଯିବା। ଆଞ୍ଚଲ ଟିକେ ଥୋଡ଼େ, ଟିକେ ଟିକେ ଅଲଗା ଅଛି। ଓ, ଡବଲ ପିସ୍ ପୁରା ସେମ୍ ପିସ୍ ହେ ନା? ସେମ୍ ପିସ୍ ହେ। ହଁ। ଏ ଦେଖୁନ୍। ଖାଲି ଆଞ୍ଚଲଟା ଅଲଗା ରହୁଛି। ଆଞ୍ଚଲଟା ଟିକେ ଅଲଗା ଥିବା ଏଇଟା। ଏ ଦେଖୁନ୍, ଇତାର ଆଞ୍ଚଲ। ଏଇଟା ହଉଛି ଆଞ୍ଚଲଟା ଦେଖିଦଉନ୍, ଶ୍ରୀଯନ୍ତ୍ର ଡିଜାଇନ ରେ ଅଛି ଏଇଟା। ଶ୍ରୀଯନ୍ତ୍ର ଅଛି। ଆଉ ଏତାର ଫୁଲ ବଡିଟା ଏଇଟା ପୁରା ସେମ୍ ଅଛି। ସେମ୍ ଅଛି। ଏଇଟା କେତେ ପଡୁଛି? ଏଇଟା 5200 ପଡୁଛି। 5200, ଆଉ ସେଟା 5300। 5300। 100 ଟଙ୍କାର ଡିଫରେନ୍ସ। 100 ଟଙ୍କାର ଡିଫରେନ୍ସ ଅଛି। ଏଇଟା ହଉଛି, ଏଇଟା ଗୋଟେ ଆସିଗଲା ଦେଖୁନ୍। ଏଇଟା ସବ୍ ବିହାଘରିଆ ଲାଗି ଦେଖୁନ୍। ପୁରା ଏଇଟା ସେ ହଳଦୀ ଫଙ୍କସନ ଲାଗି ବହୁତ ବଢିଆ। ହଳଦୀ ଫଙ୍କସନ ଲାଗି ବହୁତ ବଢିଆ କପଡ଼ା ଅଛି। ଏଇଟା ବକ୍ସ ପ୍ୟାଟର୍ନ ଅଛି, ବାକି ଛୋଟ ଛୋଟ ସପ୍ଟା ପଡିଛି। ଅଛି। ଏଇଟା ଗୋଟେ ଫୁଲ ଅଛି। ଏଥି ବ୍ଲାଉଜ ନା ଆସେ। ଏଥିରେ ବ୍ଲାଉଜ ପିସ୍ ନାଇଁ ଆସବା। ଆଞ୍ଚଲ ଦେଖ। ଏଇଟା ହଉଛି ଆଞ୍ଚଲଟା ଦେଖୁନ୍ ତାର। ଆଞ୍ଚଲ ଡିଜାଇନଟା ବି ବହୁତ ବଢିଆ ଅଛି। ଆଉ ଫୁଲ ବଡିଟା ଟିକେ ଦେଖମା। ଏଇଟା ଫୁଲ ବଡି। ଏଇଟା ହଉଛେ ଫୁଲ ବଡିଟା। ଏଇଟା କେତେ ପଡୁଛେ? ଏଇଟା 5000 ଟଙ୍କା ପଡୁଛେ। ଏଇଟା 5000 ଟଙ୍କାରେ। 5000 ଟଙ୍କା ପଡୁଛେ ଏଇଟା। 5000 ଟଙ୍କାରେ ଏଇଟା ଆସି ଯାଉଛେ। ଏଇଟା ତାର ଅଲଗା କଲର ଅଛେ। ଅଲଗା କଲର, ସେମ୍ ଡିଜାଇନ ପୁରା ଅଛେ ନା? ସେମ୍ ଡିଜାଇନ ଅଛେ, କଲର ଅଲଗା ଅଛେ। ଏଇଟା କଫି ବର୍ଡର ଅଛେ, ଏଇଟା ରେଡ୍ ବର୍ଡର ଅଛେ। ଏଇଟା କଫି ବର୍ଡର ଅଛେ, ଏଇଟା ରେଡ୍ ବର୍ଡରରେ ଦେଖୁନ୍। ବାକି ପୁରା ସେମ୍ ଡିଜାଇନ ଅଛେ। ହେଇ ସେମ୍ ପ୍ରାଇସ୍ ରହୁଛେ। ସେମ୍ ପ୍ରାଇସ୍ ରହୁଛେ, ଏଇଟା ବି ଆଞ୍ଚଲ। ଏଇଟା ହଉଛେ ଆଞ୍ଚଲଟା, ଦେଖିଦଉନ୍। ସେମ୍ ଆଞ୍ଚଲ ବି ରହି ଯାଉଛେ ନା? 5000 ଟଙ୍କାରେ ଆସି ଯାଉଛେ। ତାପରେ ଆମେ ଇହାଦେ ଥାନ ଦେଖାମା। ଏବେ ଥାନ ଶାଢ଼ୀର ଦେଖିଦେମା କେତେଟା କଲେକ୍ସନ। ଯେନ୍ଟା ନୂଆ ଆଏସି ହେଟା ଦେଖାସୁଁ ଆମେ। ଏଇଟା ଦେଖୁନ୍, ସେଟା ଯେନ୍ ଦେଖେଇଥିଲି, ହଁ। ଏଇଟା ଥାନରେ ଆଇଛେ ଏଇଟା। ଏଇଟା ଥାନରେ ଆସି ଯାଇଛେ। ହେଟା ବର୍ଡରରେ ଥିଲା, ଆଉ ଏଇଟା ଆସିଗଲା ଥାନରେ। ଏଇଟା ବି ପୁରା ମ୍ୟାଚିଂ ଆସବା। ଏଇଟା ହଉଛେ ଆଞ୍ଚଲଟା ଦେଖୁନ୍। ମେହେନ୍ଦି କଲରରେ ଅଛି। ଆଉ ଏଇଟା ହଉଛେ ଫୁଲ ବଡିଟା। ଏଇଟା ଫୁଲ। ଏଇଟା କେତେ ପଡୁଛେ? ଏଇଟା 3300 ଟଙ୍କା ପଡୁଛେ। ଏଇଟା 3300 ଟଙ୍କାରେ। 3300 ଟଙ୍କା, ଡବଲ ପିସ୍ ବି ମିଲିଯିବା। ତାର ବି ଡବଲ ପିସ୍ ଆସି ଡବଲ ପିସ୍ ମିଲିଯିବା। ଏଇଟା ଡେଲି ୟୁଜ କରବାର ଲାଗି ତ ବହୁତ ବଢିଆ ବଢିଆ କଲେକ୍ସନ ମାନେ ଆସି ଯାଇଛେ। ଏଇଟା ଗୋଟେ ଥାନ ଦେଖୁନ୍, ପୁରା ଡବଲ ବର୍ଡର ଶାଢ଼ୀ ଯେନ୍ ଆମର ଆଉଛେ, ହେ ପ୍ୟାଟର୍ନ ଏଇଟା ବନା ହେଇଛେ। ଡବଲ ବର୍ଡର ପ୍ୟାଟର୍ନରେ ପୁରା। ଡବଲ ବର୍ଡର ପ୍ୟାଟର୍ନରେ ହେ ବାନ୍ଧ ବି ପଡିଛେ। ଡିଜାଇନ ତ ପୁରା ବହୁତ ବଢିଆ ଲାଗୁଛେ, ପୁରା ସେ ହାଇ ପ୍ରାଇସର ଶାଢ଼ୀ ମିତା ଲାଗୁଛେ ନା ଏଇଟା? ହଁ। ରାଉଣ୍ଡ ଟେରାକୋଟାରେ ଅଛି, ଗୋଲ୍ଡେନ କାମ ଅଛି, ଗ୍ରୀନ ଉପରେ। ଗୋଲ୍ଡେନ କାମ ଅଛି। ଏଇଟା ହାତୀ ଡିଜାଇନ ଅଛି। ବଡ ଆଞ୍ଚଲ ବି ଦେଇଛେ। ଆଞ୍ଚଲ ଡିଜାଇନଟା ଦେଖୁନ୍, କେତେ ବଡ ଆଞ୍ଚଲ ଦେଇଛେ। ଆଉ ଫୁଲ ବଡିଟା ଟିକେ ଦେଖମା। ଏଇଟା ହଉଛେ ଫୁଲ ବଡିଟା। ଏଇଟା କେତେ ପଡୁଛେ? ଏଇଟା 3600 ପଡୁଛେ। 3600? 3600। ଦେଖୁନ୍, ମାତ୍ର ଏତାର ଦୁଇ ପିସ୍ ବି ମିଲିଯିବା ଏଇଠି। ଦୁଇ ଦୁଇ ପିସ୍ ବି ମିଲିଯିବା। ଏଇଟା ବି ଦୁଇ ପିସ୍ ଆସି ଯାଉଛି, ଦେଖୁନ୍। ଏଇଟା ସବୁ ନୂଆ ନୂଆ କଲର, ସବୁ ସପ୍ଟା ଏଇଟା ଦେଖୁନ୍ ଥାନ ମାନେ। ଏଇଟା ଦେଖୁନ୍, ଏଇଟା ଗୋଟେ ପୁରା ନୂଆ ଡିଜାଇନ ସପ୍ଟା ଦେଇଛେ। ସପ୍ଟା ଡିଜାଇନ ଏଇଟା ଗୋଟେ ଥାନ ଶାଢ଼ୀ। ବର୍ଡରରେ ସପ୍ଟା ଡିଜାଇନ ଦେଇଛେ ଦେଖୁନ୍। ଏଇଟା ହଉଛେ ଫୁଲ ବଡିଟା, ଆଉ ଇତାର ଆଞ୍ଚଲଟା ଟିକେ ଦେଖିଦେମା। ଇଥି ସବୁଥିରେ ବ୍ଲାଉଜ ପିସ୍ ଆସି ଯାଉଛି। ସବୁଥିରେ ବ୍ଲାଉଜ ପିସ୍ ଆଉଛି। ଏଇଟା ହଉଛେ ଆଞ୍ଚଲଟା ଦେଖୁନ୍। କେତେ ଫାଇନ କାମ ହେଇଛେ ଦେଖୁନ୍ ନା। କପଡ଼ା ବି ପୁରା ଏକ ନମ୍ବର କପଡ଼ା ଅଛି ଏଇଟା। ସାଇନିଂ ବି ତ ଶାଢ଼ୀର ବହୁତ ବଢିଆ ଆଉଛେ। ଆଉ ଏଇଟା ଦେଖୁନ୍, ସପ୍ଟା ଡିଜାଇନ ଅଛି। 3700 ଟଙ୍କା ଏଇଟା ପଡୁଛି। 3700ରେ? 3700। ୱାଓ, ଦେଖୁନ୍, 3700ରେ କେତେ ବଢିଆ କଲେକ୍ସନଟେ ଅଛେ ଯେ। ସବୁ ନୂଆ ନୂଆ ଡିଜାଇନର ଥାନ ମାନେ ଯେନ୍ଟା ଆସେ ଆମେ ହେଟା ଦେଖାସୁଁ ଏଇଠି। ଏଇଟା କଫି ଆଉ ହ୍ୱାଇଟ କଲରରେ ଅଛି। ହ୍ୱାଇଟ, ରେଡ୍, ତିନିଟା ମିକ୍ସ ଅଛି। ମିକ୍ସ କଲରରେ ଅଛି। ଆଉ ଆଞ୍ଚଲଟା ରେଡ୍ ଥିବା ନି? ଆଞ୍ଚଲ, ହଁ, ଆଞ୍ଚଲ ରେଡ୍ ଅଛି। ଆଞ୍ଚଲଟା ରେଡ୍ ଅଛି, ଦେଖୁନ୍। ଦେଖୁନ୍। ଏଇଟା ଗୋଟେ, ଆଉ ବ୍ଲାଉଜ ପିସ୍ ବି ରେଡ୍ କଲରରେ ଆସି ବ୍ଲାଉଜ ପିସ୍ ବି ରେଡ୍ ଅଛି। ଆଉ ଏଇଟା କେତେ ଟଙ୍କା ପଡୁଛି ଏଇଟା? ଏଇଟା ବି 3600 ପଡୁଛି। 3600 ଟଙ୍କାରେ, 3600 ଟଙ୍କାରେ ଆସି ଯାଉଛି। ଥାନ ଶାଢ଼ୀ ହେଲେ ବେଲେ ଦେଖୁନ୍ କେତେ ବଢିଆ ବଢିଆ କଲେକ୍ସନ ଆସି ଯାଇଛେ ଯେ। ଏଇଟା ହଉଛି ଦେଖୁନ୍, ଏଇଟା ଗୋଟେ ବହୁତ ବଢିଆ କଲେକ୍ସନଟେ, ପୁରା ୟୁନିକ୍ ୟୁନିକ୍ ଡିଜାଇନ ଆଜି ଆସି ଯାଇଛେ। ଦେଖୁନ୍। ଏଇଟା ହଉଛେ ଫୁଲ ବଡିଟା, ଆଉ ତାର ଆଞ୍ଚଲ ଟିକେ ଦେଖିଦେମା। ଆଞ୍ଚଲ ବି ଦେଖୁନ୍, ଆଞ୍ଚଲ ବି ପୁରା ଏକ ନମ୍ବର ଅଛି ଆଞ୍ଚଲ। କେତେ ସାଇନିଂ ଆସୁଛି, କେତେ ବଢିଆ ଡିଜାଇନଟେ ଅଛି। ଏଇଟା ବି 3600 ଟଙ୍କା ପଡୁଛି। 3600? 3600। ସେମ୍ ପ୍ରାଇସ୍ ରହୁଛି, 3600 ଟଙ୍କାରେ ଦେଖୁନ୍। ଏଇଟା ଗୋଟେ ଦେଖୁନ୍, ସେ ବଡ ସେ 7-8 ହଜାର ଶାଢ଼ୀର ପୁରା ଡିଜାଇନ ଦେଇଛେ ଥାନରେ। ଏଇ ଡିଜାଇନଟା ଆମର 7-8 ହଜାର ଶାଢ଼ୀରେ ଦେସି। ହଁ। ଏଇଟା ହଉଛେ ଫୁଲ ବଡିଟା ଦେଖିଦଉନ୍, କେତେ ବଢିଆ କଲେକ୍ସନଟେ ଅଛେ ଦେଖୁନ୍। ଲାଇଟ୍ କଲର ଯାହାକେ ପସନ୍ଦ, ତାକେ ଲାଗି ବହୁତ ବଢିଆ କଲେକ୍ସନ। ଏଇଟା ହଉଛେ ଆଞ୍ଚଲ। ଏଇଟା ବି ପୁରା ସେ ହାଇ ପ୍ରାଇସର ଶାଢ଼ୀ। ହାଇ ପ୍ରାଇସର ଶାଢ଼ୀ ବାଗି ଦିଶୁଛେ। ଆଉ ଏଇଟା ହଉଛେ ଫୁଲ ବଡିଟା। ଏଇଟା କେତେ ପଡୁଛେ କି? ଏଇଟା 4000 ଟଙ୍କା ପଡୁଛେ। 4000 ଟଙ୍କାରେ? 4000 ଟଙ୍କା। ଦେଖୁନ୍, ରେଟ୍ ଶୁନଲେ ବିଶ୍ୱାସ ବି ନାଇଁ ଲାଗବାର, କେତେ ବଢିଆ ବଢିଆ କଲେକ୍ସନ, କେତେ କମ କମ ପ୍ରାଇସରେ ଆସି ଯାଉଛେ ଯେ। ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ ଦେଖୁନ୍, ଏଇଟା ପିସ୍ତା ଗ୍ରୀନରେ। ପିସ୍ତା ଗ୍ରୀନ। ପିସ୍ତା ଗ୍ରୀନରେ ବ୍ଲାକ୍, ବ୍ଲାକ୍ ରେଡ୍। Black red. ଏଇଟା ଶଙ୍ଖ ବର୍ଡର ଅଛି। ଛୋଟ ଛୋଟ କାମ ପୁରା ଅଛି। ଛୋଟ ଛୋଟ କାମ ଅଛି, ତାର ଆଞ୍ଚଲ ବି ଦେଖୁନ୍। ଆଞ୍ଚଲ ଦେଖୁନ୍, ୟା ପରେ ଝୁଟି କାଟଲା। ଚାର ଚାରଟା ଶଙ୍ଖ ଅଛି, ଝୁଟି ଡିଜାଇନ ଅଛି। ଆଉ ଫୁଲ ବଡିଟା ଟିକେ ଦେଖିଦେମା। ଏଇଟା ହଉଛେ ଫୁଲ ବଡିଟା, ସାଇନିଂ ବି ତ ବହୁତ ବଢିଆ ଆସୁଛେ। ଏଇଟା 3800, 3800। 3800? 3800। ମାତ୍ର 3800 ଟଙ୍କାରେ ଏଇ ଶାଢ଼ୀଟା ଆସି ଯାଉଛେ। ଆମର ନ ତ ଡବଲ ବର୍ଡର ବହୁତ ଅଛି କଲେକ୍ସନ। ହଁ। ଲେକିନ ଯେନ୍ଟା ଟିକେ ନୂଆ ଆନସୁ, ହେଟା ଟିକେ ଦେଖାସୁ ଏଇଟା। ଏଇଟା ଦେଖୁନ୍, ଡବଲ ବର୍ଡରରେ ଆସିଗଲା। ଡବଲ ବର୍ଡର, ବର୍ଡର ବି ଅଲଗା ଅଛି ଦେଖୁନ୍। ଦେଖୁନ୍, ବର୍ଡର ଡିଜାଇନଟା ପୁରା ଅଲଗା ଅଛି। ଇ ବର୍ଡର ତ କାହିଁ ନା ଦେଖିଥିବେ। ଦେଖୁନ୍, ପୁରା ୟୁନିକ୍ ଡିଜାଇନର ବର୍ଡରଟେ ଅଛି। ମୁଇଁ ଆପଣମାନଙ୍କୁ ଜୁମ୍ କରିକି ଦେଖେଇ ଦଉଛେ। ଦେଖୁନ୍, ପୁରା ୟୁନିକ୍ ଡିଜାଇନର ବର୍ଡର ବି ଅଛି, ଆଉ ବଡି ଡିଜାଇନ ଦେଖୁନ୍, ପୁରା ଫାଇନ କାମ ହେଇଛେ। ଏଇଟା ବ୍ଲାଉଜ ପିସ୍ ୱାର୍କରେ ବି ମିଲିଯିବା। ଏଇଟା ଗୋଟେ ଦେଖୁନ୍, କେତେ ବଢିଆ କାମ ହେଇଛେ ଆଞ୍ଚଲଟା। ଆଉ ଏଇଟା ବ୍ଲାଉଜ ପିସ୍ ୱାର୍କ ଅଛି। ଏଇଟା ବ୍ଲାଉଜ ପିସ୍ ୱାର୍କ ଅଛି। ବ୍ଲାଉଜ ପିସ୍ ୱାର୍କ ଅଛି। ୟୁନିକ୍ ଡିଜାଇନ ସାଙ୍ଗେ ବ୍ଲାଉଜ ପିସ୍ ୱାର୍କର ବହୁତ ବଢିଆ କଲେକ୍ସନଟେ ଆସିଗଲା। ଏଇଟା କେତେ? 6000 ଟଙ୍କା ପଡୁଛେ, ମାତ୍ର 6000। 6000 ଟଙ୍କାରେ? 6000 ଟଙ୍କା ବ୍ଲାଉଜ ପିସ୍ ୱାର୍କ ମିଲିଯିବା। 6000 ଟଙ୍କାରେ ବ୍ଲାଉଜ ପିସ୍ ୱାର୍କ, ତାର ପ୍ଲସ୍ ଏଇଟା ବର୍ଡର ଡିଜାଇନ ବି ପୁରା ୟୁନିକ୍ ଦେଇଛେ ନା? ଅଛି। ଏଇଟା ଗୋଟେ ଦେଖୁନ୍, ଏଇଟା ବି ପୁରା ମେହେନ୍ଦି କଲର, ବହୁତ ବଢିଆ କଲରଟେ ଅଛି। ଏଇଟା ଗୋଟେ ଆସିଗଲା ମେହେନ୍ଦି କଲରରେ। ମେହେନ୍ଦି କଲରରେ। ମେହେନ୍ଦି କଲରରେ ବହୁତ ବଢିଆ କଲେକ୍ସନଟେ। ଏଇଟା ହଉଛି ଦେଖୁନ୍, ଘର ଉପରେ ଟେରାକୋଟା ଏଇଟା। ଘର ଉପରେ ଟେରାକୋଟା ଅଛି। ଏଇଟା ବି ତ ବର୍ଡର ଡିଜାଇନଟା ପୁରା ୟୁନିକ୍ ଦେଇଛେ। ୟୁନିକ୍ ଦେଇଛେ। ଗାରେ ଗାରେ କାମ ହେଇଛେ ଆଞ୍ଚଲଟା ଦେଖୁନ୍। ଆଉ ଏଥି ବି ବ୍ଲାଉଜ ପିସ୍ ୱାର୍କ ଅଛି। ଏଥି ବି ବ୍ଲାଉଜ ପିସ୍ ୱାର୍କ ଅଛି। ହଁ। ଦେଖୁନ୍, ଇନୁ ବି ଟେରାକୋଟା ଡିଜାଇନରେ ଅଛି ନେ? ଟେରାକୋଟା ବ୍ଲାଉଜ ପିସ୍ ୱାର୍କ। ଏଇଟା ହଉଛି କଲର ବି ପୁରା ଏକ ନମ୍ବର କଲରଟେ ଅଛି। ହଁ। ଏଇଟା ହଉଛେ ଫୁଲ ବଡିଟା ଦେଖୁନ୍। ବଡିଟା। ଏଇଟା କେତେ ପଡୁଛେ? ଏଇଟା ବି 6000 ଟଙ୍କା ପଡୁଛେ। ଏଇଟା ବି 6? 6000। ଦେଖୁନ୍, ବ୍ଲାଉଜ ପିସ୍ ୱାର୍କ ରେ ପୁରା ୟୁନିକ୍ ୟୁନିକ୍ ଡିଜାଇନ 6000 ଟଙ୍କାରେ ମିଲି ଯାଉଛେ। ଏଇଟା ଦେଖୁନ୍, ହଳଦୀ ଲାଗି ପୁରା ଡବଲ ବର୍ଡର କେନ୍ତା କଲର ବନେଇଛେ ଦେଖୁନ୍, ହଳଦୀ କଲର ଲାଗି। ଡବଲ ବର୍ଡର ର ବହୁତ ବଢିଆ ଅପସନ ଟେ ଅଛି ଏଇଟା ଦେଖୁନ୍। ଏଇଟା ବି ଏଇଟା ବର୍ଡର ବି ଅଲଗା ଅଛି, ଆଉ ବଡି ବି ଅଲଗା ଅଛି। ଏଟା ଯେନ୍ତା ବଡି ଅଛି, ଏନ୍ତା ମ୍ୟାଚିଂ ଆଞ୍ଚଲ ବି। ଆଞ୍ଚଲ ବି ଦେଇଛେ ନେ। ଦେଖୁନ୍, ଏଇଟା କେତେ ପଡୁଛେ କି ଶାଢୀଟା? ଏଇଟା 6000 ଟଙ୍କା ପଡୁଛେ। 6000 ଟଙ୍କାରେ। 6000 ଟଙ୍କା ପଡୁଛେ। 6000 ଟଙ୍କାରେ ଏଇଟା ଆସି ଯାଉଛେ। ଆଜିର ଭିଡିଓଟା ଭଲ୍ ଲାଗୁଛେ ବେଲେ ଆମର ଚ୍ୟାନେଲ ରେମଣ୍ଡା ସମ୍ବଲପୁରୀ ଶାଢୀକେ ପ୍ଲିଜ ଟିକେ ସବସ୍କ୍ରାଇବ କରୁନ୍। ମୁଇଁ ସବୁବେଲେ ଟ୍ରାଏ କରୁଛେ ଆପଣମାନଙ୍କର ଲାଗି ବେଷ୍ଟ ଟୁ ବେଷ୍ଟ କଲେକ୍ସନ ଆନବାର ଲାଗି। ଏଇଟା ଗୋଟେ ଦେଖୁନ୍ ବର୍ଡର। ଏଇଟା ଗୋଟେ ଆସିଗଲା। ବର୍ଡର ଡିଜାଇନ ମାନେ ଆଜି ଖାଲି ଦେଖୁନ୍। ଦେଖୁନ୍ ଖାଲି। ପୁରା ୟୁନିକ୍ ୟୁନିକ୍ ଆସି ପୁରା ୟୁନିକ୍ ୟୁନିକ୍ କଲର ମାନେ ବି ପୁରା ସବୁ ନୂଆ ନୂଆ କଲର ମାନେ। ହଁ। ସାଇନିଂ ବି ତ ପୁରା ବହୁତ ବଢିଆ ଆସୁଛେ। ମ୍ୟାଚିଂ ଆଞ୍ଚଲ ବି। ଆଞ୍ଚଲ ବି ପୁରା ଫୁଲ ବଡି ସାଙ୍ଗେ ବଡି ସାଙ୍ଗେ ମ୍ୟାଚିଂ। ଆଉ ଏଇଟା ହଉଛେ ଫୁଲ ବଡିଟା। ଏଇଟା କେତେ ପଡୁଛେ? ଏଇଟା 6000 ଟଙ୍କା ପଡୁଛେ। ଏଇଟା 6000 ଟଙ୍କାରେ ଆସି ଯାଉଛେ। ଆଜିର କଲେକ୍ସନ କେନ୍ତା ଅଛି ଟିକେ କମେଣ୍ଟ ସେକ୍ସନ ରେ ଜଣାବେ, ଆଉ କେନ୍ ଜାଗାରୁ ଦେଖୁଛନ୍ ବି ଟିକେ କମେଣ୍ଟ ସେକ୍ସନ ରେ ଜଣାବେ। ଆମେ ଜାଣି ପାରମୁ କେନ୍ ଜାଗାରୁ ଆପଣ ମାନେ ଦେଖୁଛନ୍ ଯେ। ଡବଲ ବର୍ଡର ର। ଏଇଟା ହଉଛେ ଡବଲ ବର୍ଡର ର, ଦେଖୁନ୍। ମନ୍ଦିର ଅଛି, ମନ୍ଦିର ଡିଜାଇନ ଅଛି। କୋଣାର୍କ ମନ୍ଦିର ଡିଜାଇନ ରେ। କୋଣାର୍କ ମନ୍ଦିର ଡିଜାଇନ ରେ ଅଛି। ଏଇଟା କଫି କଲର ରେ ଅଛି। କଫି କଲର ଅଛି। କଫି, ଏଇଟା ଅଛି ଲାଇଟ କଲର ରେ। ଆଞ୍ଚଲ ଦେଖୁନ୍। ଆଞ୍ଚଲ ଦେଖୁନ୍, ପୁରା କୋଣାର୍କ ଚକ୍ରରେ ଅଛି। କୋଣାର୍କ ଚକ୍ରରେ ଆଞ୍ଚଲ ଅଛି। ଆଉ ଫୁଲ ବଡିଟା ଟିକେ ଦେଖିଦେମା। ଏଇଟା ହଉଛେ ଫୁଲ ବଡିଟା। ଏଇଟା କେତେ ପଡୁଛେ? ଏଇଟା 6000 ଟଙ୍କା ପଡୁଛେ। ଏଇଟା ବି 6? 6000 ଟଙ୍କା। ଦେଖୁନ୍, ଏଇଟା ବି 6000 ଟଙ୍କାରେ। କଲର ମାନେ ଖାଲି କେନ୍ତା କଲର ମାନେ ଆମେ ଆନିଛେ ଦେଖୁନ୍, ପୁରା ଲାଇଟିଂ କଲର, ପୁରା ପାଟ ପିନ୍ଧଲା ବାଗି ଜଣେ ଲାଗବା। ହଁ, ହଁ। ଏଇଟା ଦେଖୁନ୍, ଏଇଟା ଗୋଟେ ଆସିଗଲା। କଫି କଲର ରେ ବର୍ଡର ଅଛି। କଫି କଲର ରେ ବର୍ଡର ଅଛି। ତାର ମିଟୁ ଆମର ଶୁଆ କଲର ରେ ବଡିଟା ଅଛି। ପ୍ୟାରଟ ଗ୍ରୀନ ରେ ବଡି ଡିଜାଇନଟା ଅଛି। ଏଇଟା ହଉଛେ ବଡି। ଆଞ୍ଚଲ ବି ଦେଖୁନ୍, ସବୁ ଅଲଗ ଅଲଗ ଆଞ୍ଚଲ ମିଲବା। ଦେଖୁନ୍। ଏଇଟା ହଉଛେ ଆଞ୍ଚଲ ଡିଜାଇନଟା, ଫୁଲ ବଡିଟା ଟିକେ ଦେଖିଦେମା। ଏଇଟା ହଉଛେ ଫୁଲ ବଡିଟା। ଏଇଟା କେତେ ପଡୁଛେ? ଏଇଟା ବି 6000 ଟଙ୍କା ପଡୁଛେ। ଏଇଟା ବି 6? 6000 ଟଙ୍କା। ଦେଖୁନ୍, ଏଇଟା ବି 6000 ଟଙ୍କାରେ ଆସି ଯାଉଛେ। ଏଇଟା ଗୋଟେ ଆସିଗଲା ଦେଖୁନ୍, ରାମା ଗ୍ରୀନ ରେ ଏଇଟା ବେବି ପିଙ୍କ। Baby pink. ଇ କଲେକ୍ସନଟା ଦେଖୁନ୍, କେତେ ସୁନ୍ଦର ଲାଗୁଛେ ଯେ। ରାମା ଗ୍ରୀନ ରେ ବେବି ପିଙ୍କ ଅଛି, ଆଉ ଏଇଟା ହଉଛେ ରାଉଣ୍ଡ ଟେରାକୋଟାରେ, ମୟୂର ଡିଜାଇନ ରାଉଣ୍ଡ ଟେରାକୋଟା। ଆଞ୍ଚଲ ବି ଦେଖୁନ୍। ଆଉ ଏଇଟା ହଉଛେ ଆଞ୍ଚଲଟା ଦେଖୁନ୍, ଶ୍ରୀଯନ୍ତ୍ର ଡିଜାଇନ ରେ ଆଞ୍ଚଲଟା ଅଛି। ଆଞ୍ଚଲ ଅଛି। ଆଉ ଫୁଲ ବଡିଟା ଟିକେ ଦେଖମା। ଏଇଟା ହଉଛେ ଫୁଲ ବଡିଟା। ଏଇଟା କେତେ ପଡୁଛେ? ଏଇଟା ବି 6000 ଟଙ୍କା ପଡୁଛେ। ଏଇଟା ବି 6? 6000। ଦେଖୁନ୍, ଏଇଟା ବି 6000 ଟଙ୍କାରେ ଆସି ଯାଉଛେ। ଆମେ ଆଜ୍ଞା ଛଅ ଧଡ଼ି ଦେଖାମା। ଏଇଟା 3D pattern ରେ। 3D pattern, ମୟୂର। ଶାଢୀଟା ବି ବହୁତ ଚାଲସି ନା? ଏଇ ଶାଢୀ ବହୁତ ଚାଲସି। ଏଇଟା 3D pattern ରେ ମୟୂର ଡିଜାଇନ ଅଛି। ମେହେନ୍ଦି କଲର ଅଛି। ମେହେନ୍ଦି କଲର ରେ ବଡିଟା ଅଛି, ଆଞ୍ଚଲଟା ଅଛି କଫି କଲର ରେ। ଦେଖୁନ୍। ଆଞ୍ଚଲ ବି କେନ୍ତା ଅଛି ଦେଖୁନ୍। ଆଉ ଫୁଲ ବଡିଟା ଟିକେ ଦେଖିଦେମା। ଏଇଟା ହଉଛେ ଫୁଲ ବଡିଟା। ଏଇଟା କେତେ ପଡୁଛେ କି? ଏଇଟା 6500 ପଡୁଛେ। ଏଇଟା 6500 ଟଙ୍କାରେ ଆସି ଯାଉଛେ। ଏଇଟା ଗୋଟେ ଆସିଗଲା। ଏଇଟା ବି ମୟୂର ଡିଜାଇନ ଛଅ ଧଡ଼ିରେ ଅଛି। ଏଇଟା ବି 3D design ଅଛି ନା? 3D design ଅଛି। ଛଅ ବର୍ଡର ରେ ଅଛି, 3D pattern ଅଛି। କଲରଟା ଦେଖୁନ୍, କଲର କମ୍ବିନେସନ ତ ବହୁତ ବଢିଆ ଲାଗୁଛେ। ଦେଖୁନ୍। ଏଇଟା ହଉଛେ ଆଞ୍ଚଲଟା। ଆଞ୍ଚଲ ମାନେ ଦେଖୁନ୍ କେନ୍ତା ଅଛି ଯେ। ୱାଓ, ଆଞ୍ଚଲ ଡିଜାଇନ ଦେଖୁନ୍, ଶାଢୀ ଦେଖିଲେ ପୁରା ପଚରଉଥିବେ ସବ୍ ସମସ୍ତେ, କେନୁ ଆନଲେ, କେନୁ ଆନଲେ ବୋଲି। ଆଞ୍ଚଲ ଡିଜାଇନଟା ତ ଇନର ବହୁତ ହି ବଢିଆ ଅଛି। ଏଇଟା କେତେ ଟଙ୍କା ପଡୁଛେ? 6500। 6500 ଟଙ୍କାରେ ଏଇଟା ଆସି ଯାଉଛେ। ଶାଢୀ ମାନେ ଡିମାଣ୍ଡ କରସନ୍, ହେ ଶାଢୀ ମାନେ ଏଇଟା ଆନିଛୁ। ଏଇଟା ପୁରା ଡିମାଣ୍ଡିଂ ଶାଢୀ ମାନେ। ଡିମାଣ୍ଡିଂ ଶାଢୀ ମାନେ ଏଇଟା। ଡବଲ ସପ୍ତାରେ। ଡବଲ ସପ୍ତାରେ। ରେଟ୍ ବି ପୁରା ଚିପ୍ ରେଟ୍ ରେ ଏଇଟା ମିଲିଯିବା। ଏଇଟା କେତେ ପଡୁଛେ ଏଇଟା? ଏଇଟା 7500 ପଡୁଛେ। ଏଇଟା 7500 ରେ। ଏଇଟା 7500 ରେ। 7500 ରେ ଡବଲ ସପ୍ତା, ଡବଲ ବର୍ଡର। ହଁ, ଦେଖୁନ୍। ଏଇଟା ହଉଛେ ଆଞ୍ଚଲଟା ତାର, ଦେଖୁନ୍ କେତେ ସୁନ୍ଦର ଲାଗୁଛେ ଯେ। ଆଉ ଏଇଟା ହଉଛେ ଫୁଲ ବଡିଟା। ଏଇଟା ମାଛ ବର୍ଡର ସବ୍ ହେ। କଲର ମାନେ ଆମେ ଚାରଟା କଲର ଅଛି ଆମର। ଏଇଟା ସୁମତି କଲର ରେ। ଏଇଟା ସୁମତି କଲର ରେ। ଏଇଟା ଗ୍ରୀନ କଲର ରେ ଥିଲା, ଦେଖୁନ୍, ଏଇଟା ଆସିଗଲା ସୁମତି କଲର ରେ। ଏଇଟା ସୁମତି କଲର ଅଛି। ହଁ। ଏଇଟା ସୁମତି କଲର। ସବୁ ଡବଲ କଲର ଅଛି, ସବୁ ଡବଲ କଲର। ଆଉ ଏଇଟା ଆସିଗଲା ପର୍ପଲ କଲର ରେ। ପର୍ପଲ କଲର ରେ। ପର୍ପଲ କଲର ରେ ଆସିଗଲା, ଦେଖୁନ୍। ସେମ୍ ଡିଜାଇନ ସବୁ ଅଛି। ସେମ୍ ଡିଜାଇନ, ଖାଲି କଲର ଅଲଗା। କଲର ଅଲଗା ଅଛି। ଏଇଟା ସବୁ ଡବଲ କଲର ଆସବା। ଚାର ପିସ୍ ଏଇଟା ଆଭେଲେବଲ ଅଛି ଆମର ପାଖେ। ଏଇଟା ଚାର ପିସ୍? ଚାର ପିସ୍ ଅଛି। କଲରଟା ଖାଲି ଅଲଗା ଅଲଗା ଅଛି। ଅଲଗା ଅଛି। ସେମ୍ ପ୍ରାଇସ ରେ ବି ଆସି ଯାଉଛି। ତାପରେ ଏଇଟା ତାପରେ ଆମେ ଗୋଟେ ଦେଖମା, ଦେଖୁନ୍। ଏଇଟା ଗୋଟେ ସପ୍ଟା ଡିଜାଇନ ରେ ଆସିଗଲା। ସପ୍ଟା ଡିଜାଇନ ରେ ଆସିଲା। ଏଇଟା ଛଅ ବର୍ଡର। ଛଅ ବର୍ଡର। ଚାର ବର୍ଡର ତଲେ, ଉପରେ ଦୁଇ ବର୍ଡର ଅଛି। ଏଇଟା ହଉଛି ଫୁଲ ବଡିଟା। ଆଉ ତାର ଆଞ୍ଚଲ ଟିକେ ଦେଖିଦେମା। ଏଇଟା ହଉଛି ଆଞ୍ଚଲ ଡିଜାଇନଟା। ପାଟ ଆଞ୍ଚଲ ବି ପୁରା ଦେଇଛେ। ଏଇଟା କେତେ ପଡୁଛେ? ଏଇଟା 6500 ପଡୁଛେ। ଏଇଟା 6500 ଟଙ୍କା। 6500 ରେ ଛଅ ବର୍ଡର ମିଲି ଯାଉଛେ ସପ୍ଟା ସଙ୍ଗେ। ଏଇଟା ଗୋଟେ ଆସିଗଲା ଦେଖୁନ୍, 3D pattern ଏଇଟା। ହଁ। ସପ୍ଟା ଡିଜାଇନ। ଏଇଟା କେତେ ପଡୁଛେ? ଏଇଟା ବି 6500 ପଡୁଛେ। ଏଇଟା ବି 6500 ରେ। 6500। ଦେଖୁନ୍, ଏଇଟା ବି 6500 ଟଙ୍କାରେ ଆସି ଯାଉଛେ। ଦେଖୁନ୍, ଆଞ୍ଚଲ ବି। ଏଇଟା ହଉଛି ଆଞ୍ଚଲଟା, ଝୁଟି ଡିଜାଇନ ରେ ପୁରା ଅଛି ନାଇଁ? ଅଛି। ଆଉ ଏଇଟା ହଉଛି ଫୁଲ ବଡିଟା। 6500 ଟଙ୍କା। 6500 ଟଙ୍କା ଏଇଟା ବି। ବେବି ପିଙ୍କ କଲରରେ ଅଛି। ବେବି ପିଙ୍କରେ ଏଇଟା ଅଛେ କଫି କଲର। Coffee colour. ଏଇଟା ବି ସପ୍ଟା, ସିଙ୍ଗଲ ସପ୍ଟାରେ ଅଛି। ସିଙ୍ଗଲ ସପ୍ଟା ଅଛି। ଆଉ କଲସି ଗଡୁ ଡିଜାଇନ ଅଛି। ଏଇଟା ତ ପୁରା ପାଟ ମିତା ଲାଗୁଛେ। ପାଟ ମିତା ଲାଗୁଛେ। ଏଇଟା ବି 6500ରେ। ଏଇଟା ବି 6500 ଟଙ୍କାରେ ଆସି ଯାଉଛେ। ୟୁନିକ୍ କଲରଟେ ଅଛି। ନର୍ତ୍ତକୀ ଅଛି, ମେହେନ୍ଦି କଲର ଅଛି। ମେହେନ୍ଦି କଲରରେ ଅଛି। ଆଞ୍ଚଲଟା। ହଁ। ଆଉ ବଡିଟା ଆମର ଭାଉଲେଟ କଲର, ଡବଲ କଲର, ଜାମୁନି କଲର ବାଗି ଅଛି। ଏଇଟା ହଉଛେ ଫୁଲ ବଡିଟା ନେ? ହଁ। ଭାଉଲେଟ କଲରରେ ଅଛି। ଆଉ ଏଇଟା ହଉଛେ ଆଞ୍ଚଲଟା। ଆଞ୍ଚଲ ଦେଖ। ପୁରା ପାଟ ଡିଜାଇନର ଆଞ୍ଚଲ ଦେଇଛେ ଦେଖ। ଆଞ୍ଚଲ ଅଛି। ଏନ୍ତା ବଢିଆ କଲେକ୍ସନ ମାନେ ଅଛି, ଖାଲି ଦେଖୁଥାଉନ୍। ଏଇଟା ହଉଛେ ଫୁଲ ବଡିଟା ଆସିଗଲା। ଏଇଟା କେତେ ପଡୁଛେ? ଏଇଟା 6500 ପଡୁଛେ। ଏଇଟା ବି 6500 ଟଙ୍କାରେ ଆସି ଯାଉଛେ। ଏଇଟା ଗୋଟେ ଏଇଟା ଗୋଟେ ଦେଖୁନ୍, ଏଇଟା ଥମ୍ବନେଲ ଶାଢୀ ହେ। ଥମ୍ବନେଲର ଶାଢୀ ନେ? ହଁ। ଏଇଟା ଗୋଟେ ବି ବହୁତ ବଢିଆ ଲାଗୁଛେ ଦେଖୁନ୍, ଗର୍ଜିୟସ ଅଛି ପୁରା। ଏଇଟା ୟୁନିକ୍ ଡିଜାଇନ ସପ୍ଟା ଅଛି। ୟୁନିକ୍ ଡିଜାଇନ ସପ୍ଟା ଅଛି। ଏଇଟା ଅଛି ଡବଲ କଲରରେ। ଡବଲ କଲର। ବର୍ଡରରେ ଗୋଟେ ଟ୍ରିପଲ କଲରରେ। ଏଇଟା ହଉଛେ ଆଞ୍ଚଲଟା। ପାଟ ଆଞ୍ଚଲ ବି ଦେଇ ଦେଇଛେ। ଡବଲ ମୟୂରରେ ଏଇଟା ପୁରା ବଡ ଝୁଟି କାମ ଅଛି ନେ? ଝୁଟି କାମ ଅଛି। ଆଉ ଫୁଲ ବଡିଟା ଦେଖ, ଏଇଟା ଦେଖୁନ୍, ଏଇଟା ପିନ୍ଧଲେ ତ ଏଇଟା ଲୁକ୍ ଗୋଟେ ପୁରା ଅଲଗା ଆସବା। କେତେ ସୁନ୍ଦର କଲେକ୍ସନଟେ ଦେଖୁନ୍। 8200 ଟଙ୍କା ଏଇଟା। 8200ରେ? 8200। ଦେଖୁନ୍, 8200 ଟଙ୍କାରେ ଏଇଟା ମିଲିଯିବା। ଦେଖୁନ୍। ଏଇଟା ଗୋଟେ ଆସିଗଲା, ଏଇଟା ବି ବହୁତ ବଢିଆ ଲାଗୁଛେ। କଲେକ୍ସନ ମାନେ ତ ଆଜି ପୁରା ୟୁନିକ୍ ୟୁନିକ୍ ଅଛେ। ଏଇଟା ତଲେ ଉପରେ ଦୁଇ ଧାଡ଼ି ସପ୍ଟା ଅଛି। ଆଉ ଦୁଇ ଧାଡ଼ି ପୁରା ଅଲଗା ଅଲଗା ଡିଜାଇନ ଅଛି। ଅଲଗା ଡିଜାଇନ ଅଛି। ଫୁଲ ବଡିଟା ଦେଖମା, ଏଇଟା ସାଇନିଂ ବର୍ଡର ପୁରା ଅଛି। ଏଇଟା ସାଇନିଂ ବର୍ଡର, ଦୁଇ ସାଇଡ୍ ଯୁଡ଼େ ମଜୁର ବି ଅଛନ୍ ଏଇଟା। ୱାଓ, ଇ ଆଞ୍ଚଲ ଡିଜାଇନ ଦେଖୁନ୍, ଆଞ୍ଚଲ ଡିଜାଇନ ଦେଖିଲେ ଖୁସି ହେଇଯିବେ, ଏତେ ସୁନ୍ଦର ଡିଜାଇନଟେ ଅଛି ଯେ। ଆଉ ଏଇଟା ହଉଛେ ଫୁଲ ବଡିଟା। ଏଇଟା କେତେ ପଡୁଛେ? ଏଇଟା 8500 ପଡୁଛେ। ଏଇଟା 8500 ଟଙ୍କାରେ ଆସି ଯାଉଛେ। ଦେଖୁନ୍, ଏଇଟା ହଂସ ଡିଜାଇନରେ ଏଇଟା ଅଛି। ହଂସ ଡିଜାଇନରେ ଅଛି। ଆମର ସାଙ୍ଗେ ଏଇଟା ଦେଖୁନ୍, ପେଚ୍ ଶାଢୀ ବି ମିଲିଯିବା। ହଁ, ଏଇଟା ପେଚୱାର୍କ ଶାଢୀ ମାନେ ଅଛି। ପେଚୱାର୍କ ଶାଢୀ ବି ମିଲିଯିବା ଆମର। କେତେ ସାରା ପେଚୱାର୍କ ଶାଢୀ ଅଛି। ଆମେ ତ ଶାଢୀ ବହୁତ ସାରା ଅଛି, ନାଇଁ ଦେଖି। ହଁ। ଆଉ ଦେଖୁନ୍, ଥାନ କପଡ଼ା ମାନେ ବି ଆମର ପୁରା ଆଭେଲେବଲ, ସବୁ ଭେରାଇଟି ମିଲିଯିବା। ପୁରା ଭରିଛେ ଥାନ କପଡ଼ା ବି। କପଡ଼ା ଭରିଛେ ଦେଖୁନ୍, ସବୁ ଥାନ କପଡ଼ା ମିଲିବା ଦେଖୁନ୍। ଏଇଟା ଗୋଟେ କଲର ଦେଖୁନ୍। ଏଇଟା ଦେଖୁନ୍, ଏଇଟା କେତେ କେତେ ପଡୁଛେ? 300, 350। ହେନ୍ତା ଅଛି ସବୁ। ସବୁ ଏନ୍ତା ଅଛି। ଦେଖୁନ୍, କେତେ କପଡ଼ା ଅଛି ଖାଲି ଦେଖୁନ୍। ଏ ସବୁ ଥାନ କପଡ଼ା ମାନେ ଅଛି। ଅଛି ଥାନ କପଡ଼ା ମାନେ, ଏଇଟା ଆସିଗଲା ଦେଖୁନ୍। ସବୁ ନୂଆ ନୂଆ କଲର କପଡ଼ା ମାନେ। ବଢିଆ ବଢିଆ କଲେକ୍ସନ ଆସିଯାଇଛି। ସବୁ ଥାନ କପଡ଼ା ଅଛି। ଏଇଟା ସବୁ ଥାନ କପଡ଼ା ଏ? ସବୁ ଥାନ କପଡ଼ା ଏ। ଏଇଟା ସବୁ କେତେରୁ କେତେ ତକ ରହେବା? ଏଇଟା 300ରୁ 350, 380 ତକ ଅଛି ମିଟର ଏଇଟା। 380 ତକର ଅଛି। ହଁ, ଏଇଟା ବି ଗୋଟେ ଦେଖୁନ୍ କଲର। ଏଟା କଲର ଅପସନରେ ଆସିଯାଉଛି ଦେଖୁନ୍, ପୁରା ବଢିଆ ବଢିଆ ଡିଜାଇନ ଅଛି। ପୁରା ଗୋଟେ ଆମେ ଇଏ ଖୁଲି କରି ବି ଦେଖେଇ ଦେମା, କେନ୍ତା କ୍ୱାଲିଟି ବି ଆମର ମିଲବା ଦେଖୁନ୍। କୁର୍ତ୍ତା ସିଲାବା ଲାଗି ବହୁତ ସବୁ ବଢିଆ ଲାଗବା ଦେଖୁନ୍ ଏଇଟା। ଦେଖୁନ୍, ସାର୍ଟ, କୁର୍ତ୍ତି, କୁର୍ତ୍ତା। ଯାଣା ବି ସିଲେଇ ପାରବେ, ଏଇଟା ପୁରା କେତେ ବଢିଆ କପଡ଼ା ଅଛି, କେତେ ସାଇନିଂ ବି ମାରୁଛେ କପଡ଼ା ଦେଖୁନ୍। ଏଇଟା ହଉଛି, ଏଇଟା ଗ୍ରୀନ କଲରରେ ଅଛି ନି? ଗ୍ରୀନ କଲରରେ ଅଛି ଏଇଟା। ଆମର ଏଇଟା ଏନ୍ତା ହେବା, ସିଲେଇ ହେବା। ହଁ। ଓ, ହେନ୍ତା ଆସବା ଏଇଟା। ଏଇଟା ଏନ୍ତା ଆସବା। ହଁ, ଏଇଟା କେତେ ପଡୁଛି ଏଇଟା ମିଟର? ଏଇଟା 300 ଟଙ୍କା ପଡୁଛି। 300 ଟଙ୍କା? 300 ଟଙ୍କା ମାତ୍ର। ହଁ, ହଁ। ଏ 300 ଟଙ୍କା ପର ମିଟର ପଡୁଛି। ପେଚ୍ ଶାଢୀ ବି ମିଲିଯିବା ଆମର ପାଖେ। ଏଇଟା ଦେଖୁନ୍, ପେଚ୍ ଆମର 1500ରୁ ଆରମ୍ଭ ହେଇକରି 3000 ଟଙ୍କା ତକ ପେଚ୍ ଶାଢୀ ଅଛି। 1500ରୁ ଆରମ୍ଭ କରି କରି 3000 ଟଙ୍କା। 3000 ତକ ଅଛି। ଆମର ଏଇଟା ପାଟ ଶାଢୀ, ଟିସୁ ଶାଢୀ ସବୁ ଦେଖ, ଇନୁ ଦେଖୁନ୍, ହାଫ ଟିସୁ, ଏଇଟା ପାପା ସିଲ୍କ ଅଛି, ଏଇଟା ପାଟ ଶାଢୀ ମାନେ ଅଛି। ହଁ। ଆମର 3000ନୁ ପାଟ ଶାଢୀ ଆରମ୍ଭ ଅଛି ଆମର। 3000ରୁ? ଇ ସବୁ ଡବଲ ବର୍ଡର ଶାଢୀ ମାନେ ଅଛି, ବହୁତ ସାରା ଶାଢୀ ଅଛି। ଦେଖୁନ୍, ଇନୁ ବହୁତ ଯେ ଯେନ୍ ଯେନ୍ ଶାଢୀ ନେବା ସବୁ କିସମ ମିଲି ପାରବା। ଘରକେ ଖାଲି ଆପଣ ଭିଜିଟ କଲେ ସବୁ ଭେରାଇଟି ଆମେ ଦେଇ ପାରମୁ। ସବୁ ଭେରାଇଟି ପୁରା A to Z ସବୁ ଦେଖି ସବୁ ଦେଇ ପାରମୁ। ତ ଫ୍ରେଣ୍ଡସ୍, ଆଜି ଲାଗି ଏତ୍କି ଥିଲା। ଭିଡିଓଟା ପସନ୍ଦ ଆସଲା ବେଲେ ଲାଇକ୍ କରୁନ୍, ସେୟାର କରୁନ୍, ଆର୍ ଆମର ଚ୍ୟାନେଲ ରେମଣ୍ଡା ସମ୍ବଲପୁରୀ ଶାଢୀକେ ପ୍ଲିଜ ଟିକେ ସବସ୍କ୍ରାଇବ କରୁନ୍। ଠିକ୍ ଅଛି, ଜୟ ମା ସମଲେଇ।